ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ອະເສວະນາຈະ ພາລານັງ ປັນດິຕານັນຈະ ເສວະນາ ປູຊາຈະ ປູຊະນີຍານັງ ເອຕັມມັງຄະລະມຸດຕະມັນຕິ. ບັດນີ້ຈັກໄດ້ສະແດງພະທຳມະເທດສະໜາ ເພື່ອເປັນເຄື່ອງປະດັບສະຕິປັນຍາບາລະມີ ຂອງທ່ານສາທຸຊົນທັງຫຼາຍ ຜູ້ມາລວມກັນ ນະ ຢູ່ສະຖານທີ່ແຫ່ງນີ້ ໃນການບັດນີ້. ກ່ອນອື່ນກໍຂໍເວົ້າເປັນພາສາເຮົານີ້ລະ ຍາດໂຍມກໍເອົາມືວາງທີ່ຕັກໄວ້ ຕັ້ງໃຈຟັງ ພະຍາຍາມຢ່າຫຼິ້ນມືຖື ໃຫ້ປິດມືຖື ຕັ້ງໃຈຟັງ. ເພິ່ນວ່າໃຫ້ຟັງທຳ ຟັງດ້ວຍຄວາມເຄົາລົບ ຟັງດ້ວຍຄວາມຕັ້ງໃຈ ພະຍາຍາມຢ່າຄຸຍກັນ. ແລະ ຂໍໂອກາດຫຼວງພໍ່ເຈົ້າຄະນະຈັງຫວັດ ຜູ້ເພິ່ນເປັນໃຫຍ່ເປັນປະທານໃນວັດນີ້ ແລະກະໃນຈັງຫວັດນີ້ ແລະກະຫຼວງພໍ່ເຈົ້າຄຸນຊອບ ເພິ່ນກະຍັງຢູ່ນີ້ຢູ່ເດ້ບາງຫັ້ນ ຖືວ່າມາເປັນມົງຄົນ ມາເປັນປະທານຈຸດທຽນໄຊໃຫ້. ເພິ່ນວ່າການສົມໂພດຊິດີ ເພິ່ນວ່າຈັ່ງຊີ້ເດ້. ເຄື່ອງບວງສວງສັງເວີຍຕ້ອງດີ ເພິ່ນວ່າຊັ້ນ. ພາມຜູ້ປະກອບພິທີຕ້ອງພ້ອມ ມີຍາດໂຍມມາແວດລ້ອມກັນເປັນຈຳນວນມາກ ພ້ອມກັນຊ່ວຍບໍລິຈາກປັດໄຈ. ຜູ້ທີ່ຈຸດທຽນໄຊຕ້ອງມີບາລະມີ ເພິ່ນວ່າ ການສົມໂພດຈັ່ງຊິຂັງ. ມື້ນີ້ກໍຖືວ່າເປັນງານນະມັດສະການພະເຈົ້າໃຫຍ່ ທີ່ເພິ່ນເຮັດຊຸປີ ປະຈຳປີ. ປີນີ້ກໍອາກາດດີ ຍາດໂຍມກໍບໍ່ຮ້ອນ ບໍ່ໜາວ ບໍ່ປຽກ ຖືວ່າໄດ້ອາກາດໄດ້ເໝາະພໍດີ. ຈັ່ງຊັ້ນລະກໍຊິໄດ້ເວົ້າທຳມະໃຫ້ຍາດໂຍມຟັງ ກ່ຽວກັບສິນກັບທຳ ກັບສິ່ງທີ່ເຮົາປະພຶດປະຕິບັດນີ້ລະ ວ່າຊັ້ນເຖາະ. ເພິ່ນວ່າເຮົາມາສົມໂພດນີ້ ເພິ່ນວ່າເຮົາມາໃກ້ພະລັດຕະນະໄຕ ມາສ້າງຄວາມເຫຼື້ອມໃສສັດທາ ເພິ່ນວ່າມາພັດທະນາກາຍວາຈາໃຈຕົນ ມາເສີມຄວາມເປັນສິລິມົງຄົນໃຫ້ແກ່ຕົນເອງ ເພິ່ນວ່າຈັ່ງຊັ້ນເດ້. ຫຼວງພໍ່ເຈົ້າຄະນະຈັງຫວັດອຸບົນເພິ່ນວ່າຈັ່ງຊັ້ນ. ຈັ່ງຊັ້ນແລ້ວ ອາດຕະມາຂຶ້ນສຸພາສິດດ້ວຍມົງຄົນຄືກັນ ເພາະວ່າຍາດໂຍມມານີ້ກໍມາເພື່ອເສີມຄວາມເປັນສິລິມົງຄົນໃຫ້ແກ່ຕົນເອງ. ອາດຕະມາຂຶ້ນສຸພາສິດວ່າ ອາເສວະນາຈະພາລານັງ ການໄມ່ຄົບຄົນພານ ບັນດິຕານັນຈະເສວະນາ ການຄົບການເສບກັບບັນດິດຫຼືຄົນດີ. ປູຊາຈະປູຊະນີຍານັງ ການບູຊາສິ່ງທີ່ສົມຄວນ ເປັນມົງຄົນອັນສູງສຸດ ເອຕະມັງຄະລະມຸດຕະມັງ. ຈັ່ງຊັ້ນນະ ຍາດໂຍມມາໂຮມກັນຢູ່ນີ້ ສະແດງວ່າຍາດໂຍມເວັ້ນຈາກຄົນພານ ເພາະສະຖານທີ່ແຫ່ງນີ້ບໍ່ມີຄົນພານ ບໍ່ມີຄົນຊົ່ວ ມີແຕ່ຄົນດີ ມີແຕ່ບັນດິດ. ຈັ່ງຊັ້ນນະ ຍາດໂຍມຖືວ່າຍາດໂຍມມາຄົບກັບບັນດິດ ມີແຕ່ຄົນມີສິນມີທຳເດ້ ຈັ່ງມາງານນີ້ໄດ້. ຄັນຜູ້ໃດບໍ່ມີບຸນຍາບາລະມີ ບໍ່ມີສິນບໍ່ມີທຳ ມາບໍ່ໄດ້ ແນວອື່ນດຶງໄປເບິດ. ເຮົາສັງເກດກໍໄດ້ ຄັນມາລົມໂມດັງໆມານີ້ ກັບຢູ່ນີ້ ອັນໃດຫຼາຍກວ່າກັນ? ນັ້ນລະ ຄັນກິເລດເຂົາຊິດຶງໄດ້ເກັ່ງ. ພະພຸດທະເຈົ້າຈັ່ງວ່າ ຫ້ວຍ ມະນຸດກັບສັດເດຍລະສານ ອັນໃດຫຼາຍກວ່າກັນ ເພິ່ນວ່າ. ສັດເດຍລະສານນີ້ ນັບສະເພາະມົດນີ້ນະ ບໍ່ຕ້ອງນັບສັດນ້ຳ ກໍຫຼາຍກວ່າມະນຸດນະເດ້. ມົດ ມະແລງ ແມງໄມ້ ໝູໝາກາໄກ່ ອັນເຮົາແນມເຫັນນີ້ ບໍ່ຕ້ອງເວົ້າສັດນ້ຳ ສັດນ້ຳແຮ່ງຢູ່ໃນນ້ຳ ມີມາກກວ່າທີ່ດິນໂລກເຮົາຢູ່ນີ້ສາມສ່ວນເດ້. ໂລກເຮົານີ້ມີທີ່ດິນ ໃນໂລກມະນຸດເຮົານີ້ມີດິນໃຫ້ເຮົາຢູ່ນີ້ສ່ວນດຽວ ນອກຈາກນັ້ນເປັນນ້ຳໝົດ. ສັດນ້ຳຊິຫຼາຍປານໃດ ມວນສັດເດຍລະສານນີ້ ເຫັນບໍ່? ກໍລັກສະນະດຽວກັນນີ້ ເຮົາມາໂຮມກັນຢູ່ນີ້ ນີ້ພໍພັນບໍ່ນີ້? ແຕ່ວ່າຄັນໝໍລຳດັງໆນີ້ຊິຫຼາຍ. ນັ້ນລະ ລັກສະນະດຽວກັນ ສິ່ງທີ່ດຶງໄປທາງແນວນັ້ນມັນຊິຫຼາຍ ສິ່ງທີ່ມາທາງນີ້ ກະຜູ້ໃດມີບຸນຍາບາລະມີສັ່ງສົມມາແດ່ແລ້ວເດ້ ຈັ່ງມາໄດ້. ຈັ່ງຊັ້ນຍາດໂຍມຈຶ່ງຖືວ່າ ມາເສີມຄວາມເປັນສິລິມົງຄົນ ມາຄົບບັນດິດ ມາຄົບຄົນດີ ເວັ້ນຈາກຄົນພານນະມື້ນີ້. ມື້ນີ້ຄົນພານບໍ່ມີ. ບ້ານເພິ່ນວ່າ ມາພັດທະນາກາຍ ວາຈາ ໃຈຕົນ. ສິ່ງທີ່ພັດທະນາຕົນເຮົາໄດ້ກໍຄືສິນ. ເພິ່ນວ່າສິນນີ້ຮັກສາໄດ້ກັບກາຍກັບວາຈາເດ້ ຍາດໂຍມ. ສິນແປດ ອີ່ຫຍັງຮັກສາໃຈ ຈັ່ງຊິເວົ້າຕໍ່ໄປ. ຈັ່ງຊັ້ນແຫຼະ ອາດຕະມາກໍເລີຍຊິເວົ້າເລື່ອງສິນໃຫ້ຟັງ ເພາະຍາດໂຍມວ່າມາຮັກສາສິນແປດ ລາງຄົນບໍ່ເຂົ້າໃຈສິນ ແມ້ແຕ່ສິນຫ້າຍັງບໍ່ເຂົ້າໃຈເລິກເຊິ່ງເດ້. ຈັ່ງຊັ້ນກໍເລີຍຊິເວົ້າເລື່ອງສິນແປດ ກ່ຽວກັບເຮົານີ້ລະ ເພື່ອປະດັບປັນຍາບາລະມີ. ກ່ອນຈະເອົາເລື່ອງອື່ນ ເອົາເລື່ອງສິນຊະກ່ອນ ເອົາເລື່ອງຂອງເຮົານີ້. ກ່ອນຄົນເຮົາຊິຮັກສາສິນຂໍ້ໜຶ່ງໄດ້ນີ້ ເພິ່ນວ່າເຮົາຕ້ອງມີທຳ ມີທຳມະຊະກ່ອນ. ມີທຳມະຂໍ້ໃດ? ມີເມດຕາ ມີກະລຸນາ. ຕ້ອງຮູ້ຈັກເມດຕາສົງສານສັດຊະກ່ອນ. ເມດຕານີ້ຄືປາດຖະໜາໃຫ້ຜູ້ອື່ນມີຄວາມສຸກ. ກະລຸນາປາດຖະໜາໃຫ້ຜູ້ອື່ນພົ້ນຈາກທຸກ. ເມື່ອເຮົາມີທຳມະຂໍ້ນີ້ແລ້ວ ເຮົາຮັກສາສິນຂໍ້ໜຶ່ງ ເຮົາກໍຊິສົມບູນ. ບັດເຮົາກໍຊິບໍ່ກ້າຂ້າຄົນ ບໍ່ກ້າຂ້າສັດຕັດຊີວິດ ໄປຈັ່ງຊັ້ນເດ້. ບາດນີ້ລາງຄົນມັນກໍຈົ່ມວ່າ ໂອ້ຍ ຜູ້ຂ້າຊິຮັກສາໄດ້ຢູ່ບໍ່ ຫາຢູ່ຫາກິນຊຸມື້ເດ້ ຂ້ານ້ອຍ ວ່າຊັ້ນ. ເພິ່ນວ່າສິນນີ້ມີສາມລຳດັບເດີ ແມ່ອອກເດີ. ການຮັກສາສິນນີ້ມີການຮັກສາຢ່າງຫຍາບ ມີຮັກສາຢ່າງກາງ ມີຮັກສາຢ່າງລະອຽດ. ອ້າວ ແນວໃດນໍ ແນວໃດຢ່າງຫຍາບ ວ່າຊັ້ນ. ເອົາ ຢ່າງຫຍາບນີ້ ເຮົາຮັກສາຢ່າງກາງກັບຢ່າງລະອຽດບໍ່ໄດ້ ໃຫ້ເຮົາຮັກສາຢ່າງຫຍາບຊະກ່ອນ. ເວັ້ນຂ້າສັດບໍ່ໄດ້ ໃຫ້ເວັ້ນຂ້າມະນຸດຊະກ່ອນ ເວັ້ນຂ້າຄົນ. ໂລກມະນຸດເຮົານີ້ ຄັນວ່າມີການຂ້າຄົນນີ້ ໃນໝູ່ບ້ານເຮົາກໍຕາມ ໃນອຳເພີເຮົາກໍຕາມ ໃນຈັງຫວັດເຮົາກໍຕາມ ໃນປະເທດເຮົາກໍຕາມ ເຮົາກໍມີຄວາມສຸກແລ້ວເດ້. ຂະໜາດເຮົາຮັກສາໄດ້ສະເພາະເວັ້ນຂ້າຄົນຢ່າງດຽວ ເວັ້ນຂ້າສັດບໍ່ທັນໄດ້. ໜຶ່ງ ຄຳວ່າຂ້າຄົນກໍມີຫຼາຍແບບ. ຂ້າຄົນເປັນໂຕໆຈັ່ງຊີ້ ຂ້າດ້ວຍຕົນເອງ ສັ່ງໃຫ້ຜູ້ອື່ນໄປຂ້າ ຂຽນຈົດໝາຍໃຫ້ເຂົາໄປຂ້າ ເຮັດສັນຍະລັກໃຫ້ເຂົາໄປຂ້າ ແມ້ແຕ່ທຳແທ້ງຈັ່ງຊີ້ ທຳແທ້ງ. ຄັນເຮົາເວັ້ນໂຕນີ້ໄດ້ ຖືວ່າເຮົາຮັກສາສິນໄດ້ຢ່າງຫຍາບ ສັງຄົມກໍມີຄວາມສຸກແລ້ວ ວ່າຊັ້ນເຖາະ. ບາດນີ້ຢ່າງກາງນີ້ຮັກສາສ່ຳໃດ? ຜູ້ຮັກສາຢ່າງກາງໄດ້ ຄືເວັ້ນສັດໃຫຍ່ໄດ້ ເວັ້ນຂ້າງົວ ຂ້າຄວາຍ ຂ້າໝູ ຂ້າໝາ ຂ້າກາ ຂ້າໄກ່. ສັດໃຫຍ່ໆມວນນີ້ສາມາດເວັ້ນໄດ້ ແຕ່ວ່າເວັ້ນປູ ເວັ້ນປາ ເວັ້ນຕົວເລັກໆນ້ອຍໆບໍ່ທັນໄດ້ນີ້ ກໍຍັງຖືວ່າດີເດ້ຄຸນໂຍມ. ຖືວ່າຍາດໂຍມຮັກສາສິນຢ່າງກາງໄດ້ ຂອບສະເພາະປານານີ້ ຍາດໂຍມເວັ້ນ ເວັ້ນຂ້າສັດໃຫຍ່ໄດ້ ກໍຖືວ່າປະເສີດແລ້ວເດ້. ບ້ານຜູ້ເພິ່ນເກັ່ງໆ ຄືຮັກສາສິນແປດຈັ່ງຊີ້ ຄືຍາດໂຍມຜູ້ຮັກສາສິນແປດນີ້ ຮັກສາສິນຢ່າງລະອຽດ ມົດມະແລງແມງໄມ້ບໍ່ຂ້າເລີຍນະ. ແມ້ແຕ່ພະສົງ ພະພຸດທະເຈົ້າຍັງບັນຍັດໄດ້ເດ້ ກຸນທະກິປິນລິກັງ ວ່າຊັ້ນ ແມ້ແຕ່ມົດດຳມົດແດງ ເພາະວ່າພະຂ້າສັດ ຂ້າສັດເດຍລະສານ ພະນີ້ຕ້ອງອາບັດປາຈິດຕີ ຂ້າພູດຂ້າຜີ ພະນີ້ຕ້ອງອາບັດອາທຸນລັດໄຈ ຂ້າຄົນນຳກັນ ແມ້ແຕ່ທຳແທ້ງ ຂາດຈາກຄວາມເປັນພະ ຮຽກວ່າຕ້ອງອາບັດປາລາຊິກ ເຫັນບໍ່? ພະເພິ່ນກໍບັນຍັດໄວ້ສາມຂັ້ນຄືກັນ. ຈັ່ງຊັ້ນແລ້ວ ພະໄປເຮັດຢາທຳແທ້ງໃຫ້ຜູ້ອື່ນບໍ່ໄດ້ ຄັນຜູ້ອື່ນແທ້ງອອກ ສະແດງວ່າຂາດຈາກຄວາມເປັນພິກສຸເດ້. ປະກອບຢາປະກອບຫຍັງກໍແລ້ວແຕ່ ຍາດໂຍມກໍຄືກັນເດີນີ້. ນີ້ລະ ສິນນີ້ມີສາມຂັ້ນ. ຄັນຮັກສາຢ່າງລະອຽດບໍ່ໄດ້ ກໍຮັກສາຢ່າງກາງກັບຢ່າງຫຍາບໃຫ້ມັນໄດ້. ຂໍ້ທີສອງ ອະທິນນາທານ. ອະທິນນາທານ ເຮົາຊິຮັກສາສິນຂໍ້ນີ້ໄດ້ດີ ເພິ່ນວ່າເຮົາຕ້ອງມີສຳມາອາຊີບ ຄືຕ້ອງມີອາຊີບສຸດຈະລິດສາກ່ອນ. ເມື່ອເຮົາມີອາຊີບສຸດຈະລິດແລ້ວ ເຮົາໄປລົງທຶນເຮັດກິດຈະການຫຍັງ ມັນກໍບໍ່ຜິດກົດໝາຍ ບໍ່ຜິດທຳມະ. ເມື່ອເຮົາມີສຳມາອາຊີບແລ້ວ ເຮົາຊິບໍ່ໄປລັກ ບໍ່ໄປຂະໂມຍ ບໍ່ໄປປຸ້ນ ບໍ່ໄປຈີ້. ຈັ່ງຊັ້ນແລ້ວ ສຳມາອາຊີບຕົວນີ້ກໍເຮັດໃຫ້ເຮົານັ້ນຮັກສາສິນຂໍ້ສອງໄດ້ບໍລິບູນຄືກັນ. ສິນຂໍ້ສອງກໍມີລຳດັບສາມຂັ້ນຄືກັນເດີ ຍາດໂຍມເດີ ຈື່ໄວ້. ມີການຮັກສາຢ່າງຫຍາບ ມີການຮັກສາຢ່າງກາງ ມີການຮັກສາຢ່າງລະອຽດ. ເຮົາຮັກສາຢ່າງລະອຽດ ຢ່າງກາງບໍ່ທັນໄດ້ ຍັງຂີ້ຮ້າຍໃຫ້ຮັກສາຢ່າງຫຍາບໃຫ້ໄດ້ເດ້. ອ້າວ ພວກມັກລັກ ອົດບໍ່ໄດ້ ແຕ່ວ່າເພິ່ນຈັກຮັກສາສິນຢູ່ ກໍໃຫ້ເວັ້ນ ຢ່າໄປລັກຂອງພໍ່ຂອງແມ່ ຂອງຄູບາອາຈານ ຂອງວັດວາອາຮາມ ລັກທາງນອກພຸ້ນ. ອັນນີ້ກໍຖືວ່າຮັກສາຢ່າງຫຍາບໄດ້ ບໍ່ລັກຂອງພໍ່ ບໍ່ລັກຂອງແມ່ ບໍ່ລັກຂອງພີ່ຂອງນ້ອງ ບໍ່ລັກຂອງຄູບາອາຈານ ບໍ່ລັກຂອງສ່ວນທີ່ເປັນສາທາລະນະ ຂອງໂຮງຮຽນ ຂອງວັດວາອາຮາມ. ຮັກສາສ່ຳນີ້ໄດ້ ອ້າວ ກໍຖືວ່າຮັກສາຢ່າງຫຍາບໄດ້. ມ້ວນອື່ນຍັງໄປລັກເສີຍຢູ່ຈັ່ງຊີ້ນະ ພວກມັກລັກເດ້. ອ້າວ ຜູ້ຊິເກັ່ງຂຶ້ນມາຫັ້ນ ຮັກສາຢ່າງກາງ ເວັ້ນຂອງໝູ່ຂອງຝູງແຫຼະບັດ ເວັ້ນໃຫ້ໄດ້ຂອງໝູ່ຂອງຝູງ ຂອງຄົນຈັກກັນ ຄົນບ້ານດຽວກັນນີ້ ເວັ້ນໃຫ້ໄດ້ ຄົນບ້ານດຽວກັນ ຂອງໝູ່ຂອງຝູງເວັ້ນໄດ້ ແຕ່ວ່າຂອງຜູ້ອື່ນບໍ່ຈັກກັນກໍຍັງລັກຢູ່. ບາດຜູ້ຮັກສາຢ່າງລະອຽດນີ້ ລັກຂອງໃຜກໍບໍ່ໄດ້ເດ້ບັດນີ້ ແມ່ນຄົນຮູ້ຈັກກັນ ຄົນບໍ່ຮູ້ຈັກກັນ ເຂົາເຮັດຂອງເຫ່ຍ ກໍບໍ່ຫຼອຍສ່ຽງໄວ້. ພຸດທະເຈົ້າກໍສອນພະໄວ້ຄືກັນເດ້ ຕິນນະສະລາກັງ ແມ້ເສັ້ນຟາງ ແມ້ເສັ້ນຫຍ້າ ຖ້າເຈົ້າຂອງເຂົາຍັງຫວງຢູ່ ຢ່າໄປຂະໂມຍ ພຸດທະເຈົ້າວ່າ. ຖ້າຂະໂມຍສິ່ງທີ່ລາຄາຕ່ຳກວ່າ 5 ມາສົກ ສິ່ງທີ່ 1 ມາສົກລົງມາຕ້ອງອາບັດທຸກກົດ ຕ່ຳກວ່າ 5 ມາສົກລົງມາຕ້ອງອາບັດປາຈິດຕີ ຖ້າ 1 ບາດຂຶ້ນໄປຕ້ອງອາບັດປາລາຊິກ ຂາດຈາກຄວາມເປັນພິກສຸພຸ້ນເດ້. ພະພຸດທະເຈົ້າເຮັດໄວ້ສາມຂັ້ນຄືກັນເດ້ ຂາດຈາກຄວາມເປັນພະ. ຍາດໂຍມ ຄັນຮັກສາສາມຢ່າງນີ້ໄດ້ນີ້ ຍັງເປັນຄົນສົມບູນ. ຄັນຂາດເບິດສູ່ຢ່າງນີ້ ສະແດງວ່າເຮົານີ້ບໍ່ໄດ້ເປັນມະນຸດເດ້. ເຮົາເປັນຫຍັງລະ? ຄັນພະກໍຄືຕາຍຈາກພະ ຄັນໂຍມກໍຄືຕາຍຈາກມະນຸດ ກໍຄືເປັນເປດ. ຄັນຕາຍຈາກມະນຸດບໍ່ເປັນຫຍັງດອກ ບໍ່ແມ່ນເປັນຜີກໍເປັນເປດ ເປັນເຜດ. ຄັນບໍ່ມີສິນຈັກຂໍ້ຫຼາຍນະ. ຂໍ້ທີສອງນີ້ເດີ ຍາດໂຍມທີ່ມາຮັກສາສິນຢູ່ນີ້ ຄືຊິຮັກສາຢ່າງລະອຽດໄດ້ຢູ່ດອກເນາະ ມື້ນີ້ເນາະ. ມື້ໃໝ່ຈັ່ງວ່າກັນ. ມື້ນີ້ໃຫ້ຮັກສາຢ່າງລະອຽດໃຫ້ໄດ້. ເອົາຂໍ້ທີສາມບາດ. ກ່ອນຈະເອົາຂໍ້ພົມມະຈັນນີ້ ເອົາຂໍ້ກາເມຊະກ່ອນ ໃຫ້ເຂົ້າໃຈ. ຂໍ້ກາເມນີ້ເພິ່ນວ່າມີອານິສົງວ່າກາມະສັນໂດດ ພໍຮູ້ຈັກສັນໂດດໃນເລື່ອງກາມ. ເມື່ອຄົນຮູ້ຈັກສັນໂດດໃນເລື່ອງກາມ ກໍຊິສາມາດຮັກສາສິນຂໍ້ສາມໄດ້. ສິນຂໍ້ທີສາມນີ້ກໍມີສາມຂັ້ນຄືກັນເດ້ ຍາດໂຍມ. ມີຢູ່ສາມຂັ້ນ. ພວກມັກໄປຫາລັກເມຍໝູ່ ພວກມັກໄປຫາລັກຜົວໝູ່ ຢ່າງຂີ້ຮ້າຍເວັ້ນໃຫ້ໄດ້. ຢ່າໄປເອົາພີ່ນ້ອງເຈົ້າຂອງ. ຄັນໄປເອົາພີ່ນ້ອງເຈົ້າຂອງນີ້ ສະແດງວ່າຂໍ້ນີ້ຢ່າງຫຍາບກໍບໍ່ໄດ້ເດ້. ຈັ່ງຊັ້ນຜູ້ໃດເວັ້ນຍາດຕິພີ່ນ້ອງເຈົ້າຂອງໄດ້ນີ້ ສະແດງວ່າຮັກສາຢ່າງຫຍາບໄດ້ແລ້ວ. ຢ່າງກາງ ເມຍໝູ່ຜົວໝູ່ກໍອາດຊິຍັງເອົາຢູ່. ບາດນີ້ຮັກສາຢ່າງກາງຂອງໝູ່ ຂອງມິດ ຜົວໝູ່ ເມຍໝູ່ ຄັນເວັ້ນໄດ້ ກໍຖືວ່າຮັກສາຢ່າງກາງໄດ້. ຄັນຜູ້ໃດຊິຮັກສາຢ່າງລະອຽດໄດ້ນີ້ ແມ່ນໃຜກໍຕາມ ຕາບໃດທີ່ເຮົາມີເມຍຢູ່ນີ້ ຢ່າໄປຫຼິ້ນ ຢ່າໄປ ຊິແມ່ນຢູ່ຫ້ອງອາຫານ ຊິແມ່ນຢູ່ໃສກໍຕາມ ບັນເທາະ ຢ່າໄປຫຼິ້ນ ຢ່າໄປຈີບ ເພາະວ່າເຈົ້າຂອງມີຜົວຢູ່ ເຈົ້າຂອງມີເມຍຢູ່. ຄັນຜູ້ໃດເຮັດໄດ້ສ່ຳນີ້ ກໍສະແດງວ່າຮັກສາສິນຂໍ້ທີສາມໄດ້ສົມບູນສະອາດ. ອ້າວ ຂໍ້ພົມມະຈັນຕ່າງກັນຈັ່ງໃດນໍ ວ່າຊັ້ນເດ້ ປັນ ແມ່ອອກ ແມ່ອອກເອີຍ ຂໍ້ພົມມະຈັນຕ່າງກັນຈັ່ງໃດນໍ ຊິວ່າ ຂໍ້ພົມມະຈັນນີ້ ໂຍມນີ້ກໍສ່ຳພະ ນີ້ ໂຍມຖືສິນແປດໄປເລີຍ ອະພະມະຈະລິຍານີ້ສ່ຳພະ ຊູນເພດຕົງຂ້າມບໍ່ໄດ້ ບໍ່ວ່າລູກ ບໍ່ວ່າຜົວ ຄັນແມ່ອອກນີ້ ຊູນບໍ່ໄດ້ເດ້ຊ່ວງນີ້. ພໍ່ອອກກໍບໍ່ວ່າລູກ ບໍ່ວ່າເມຍ ຊູນບໍ່ໄດ້ ບໍ່ຕ້ອງວ່ານອນນຳກັນ ກໍຄືພະດີໆນີ້ເອງ. ຈັ່ງຊັ້ນລະ ຍາດໂຍມ ມື້ນີ້ຈຶ່ງຖືວ່າເປັນພະ ບັນເທາະ ນີ້ຄືອະພົມມະຈັນນີ້. ກາເມນີ້ນອນນຳຜົວນຳເມຍເຈົ້າຂອງໄດ້ ແຕ່ວ່າອະພົມມະຈັນນີ້ ຜົວເມຍເຈົ້າຂອງກໍຊູນບໍ່ໄດ້. ນີ້ລະຂໍ້ທີ່ມັນຕ່າງກັນ ເຮົາຈຶ່ງປະເສີດກວ່າຄົນທຳມະດາ. ຂໍ້ທີສີ່ ບັດນີ້ ມຸສາວາທາເວ. ໂອ້ຍ ຜູ້ຂ້າຄືມັກຕົວະແທ້ນໍ ຊິຮັກສາໄດ້ບໍ່ນໍ ວ່າຊັ້ນ. ຜູ້ມັກຕົວະກໍມີເດ້. ຈັ່ງຊັ້ນແລ້ວກໍມີສາມຂັ້ນຄືກັນເດີ ມີຮັກສາຢ່າງຫຍາບ ຮັກສາຢ່າງກາງ ຮັກສາຢ່າງລະອຽດ. ຜູ້ຮັກສາຢ່າງກາງກັບຢ່າງລະອຽດບໍ່ໄດ້ ຮັກສາຢ່າງຫຍາບໃຫ້ມັນໄດ້ເດີ. ຢ່າຕົວະພໍ່ ຢ່າຕົວະແມ່ ຢ່າຕົວະພີ່ ຢ່າຕົວະນ້ອງ. ເຮັດໄດ້ບໍ່ນໍ ບ້ານໂລກສະໄໝໃໝ່ ຕົວະເອົາແຕ່ເງິນແມ່ ວ່າໄປຮຽນໜັງສືວ່າຊັ້ນ ກໍຕົວະແຕ່ເງິນໄປຫຼອກ. ຄັນຍັງຕົວະພໍ່ຕົວະແມ່ນີ້ບໍ່ຕ້ອງເວົ້າ ຕົວະຜູ້ອື່ນນີ້ບໍ່ຕ້ອງເວົ້າ ຂໍ້ນີ້ຜິດຄັກໆ. ເອົາ ຄັນຜູ້ໃດເວັ້ນຕົວະພໍ່ຕົວະແມ່ໄດ້ ສ່ຳນີ້ຍັງຖືວ່າດີ ຮັກສາຢ່າງຫຍາບໄດ້. ເອົາຢ່າງກາງ ບໍ່ໃຫ້ຕົວະໝູ່ ບໍ່ໃຫ້ຕົວະຄົນຈັກກັນ ບໍ່ໃຫ້ຕົວະຄົນບ້ານດຽວກັນ. ນີ້ ຄັນໃຜເຮັດໄດ້ສ່ຳນີ້ກໍຍັງຖືວ່າປະເສີດ. ຢ່າງລະອຽດ ໃຜກໍຕົວະບໍ່ໄດ້ ແມ້ແຕ່ເດັກນ້ອຍ. ເຫັນ ເຄີຍຟັງຢູ່ບໍ່ ນິທານເລື່ອງເມືອງລັບແລ? ເມືອງມະນຸດເຮົານີ້ໄປໄດ້ເມຍເມືອງລັບແລ ເຂົາມີສັນຍາວ່າຫ້າມຕົວະເດີ ຄັນຢາກຢູ່ເມືອງລັບແລວ່າ. ໄດ້ລູກນ້ອຍມາຜູ້ໜຶ່ງໄປຢູ່ນຳກັນ ມື້ນັ້ນແມ່ບໍ່ຢູ່ ແມ່ໄປຫາເຫັດຫຼືຫຍັງຄືບ້ານເຮົານີ້ລະ ລູກໄຫ້ ລູກໄຫ້ແອແອແອວ່າ ຢ່າໄຫ້ບັກຫຼ້າ ຢ່າໄຫ້ ແມ່ມາແລ້ວ ແມ່ມາແລ້ວວ່າຊັ້ນ. ຕົວະເດັກນ້ອຍ ແມ່ເຖົ້າຢູ່ໃນເຮືອນໄດ້ຍິນ ຖ້າລູກສາວມາ ມາຟ້ອງວ່າ ຜົວມຶງບໍ່ມີສິນເດີ ວ່າຊັ້ນ ຕົວະເດັກນ້ອຍ ກໍເລີຍຢູ່ເມືອງລັບແລບໍ່ໄດ້. ເຫັນບໍ່? ແມ້ແຕ່ຕົວະເດັກນ້ອຍ ຕົວະຫຼິ້ນກໍບໍ່ໄດ້. ນີ້ຄັນຮັກສາໂດຍລະອຽດອີ່ຫຼີເດ້ນີ້. ຈັ່ງຊັ້ນ ຄົນທີ່ຮັກສາລະອຽດໄດ້ ເພິ່ນວ່າຕ້ອງມີສັດຈະວາຈາ ມີທຳມະຂໍ້ນີ້ສາກ່ອນ. ສັດຈະວາຈາ ເວົ້າຈິງ ເວົ້າຄຳສັດ ເວົ້າດ້ວຍຄວາມຈິງໃຈ ເວົ້າແຕ່ເລື່ອງທີ່ຈິງ. ຈັ່ງຊັ້ນວາຈາພະພຸດທະເຈົ້າເພິ່ນແບ່ງໄວ້ສາມປະເພດເດ້ ຍາດໂຍມ. ຄູທະພານີ ວາຈາດຸດດັ່ງຄູດ ດຸດດັ່ງຄູດ ດຸດດັ່ງຂີ້ນີ້ລະ ຄັນແປເປັນພາສາເຮົາ ພາສາບາລີເພິ່ນວ່າຄູດ. ອັນນີ້ຄືເວົ້າຄຳຫຍາບ ເວົ້າສຳລາບເພີ້ເຈີ້ ພູດເທັດນັ້ນລະ ຄືວະຈີທຸດຈະລິດສີ່ນັ້ນລະ. ຊຸມື້ນີ້ ອັນພວກນັກໜັງສືພິມກັບພວກນັກຂ່າວນີ້ ອາດຕະມາເບິ່ງຄວາມປະພຶດເຂົາເຈົ້າເນາະ ຢູ່ນຳມືຖືນີ້ນະ ໂດຍສະເພາະຊຸມື້ນີ້ໂຈມຕີພະຄັກເດ້ ວ່າແຕ່ແມ່ນເລື່ອງພະ ຂ້ອຍບໍ່ທັນຮູ້ເລື່ອງວ່າເພິ່ນຈິງຫຼືບໍ່ຈິງນີ້ ຂ້ອຍຢາກໄດ້ອັນຄະແນນຫຼາຍ ຢາກໃຫ້ຄົນຟັງຫຼາຍນີ້ ລົງຂ່າວຕົວະໄປສູ່ທີບສູ່ແດນ. ເລື່ອງຈິງຫຼືບໍ່ຈິງ ພະມີສິນບໍ່ມີສິນ ຂ້ອຍບໍ່ສົນ. ອັນນີ້ຢູ່ໃນປະເພດຄູທະພານີ. ໂອ້ ກຳໜັກແທ້ເດ້ຍາດໂຍມ ເຮັດໃຫ້ຍາດໂຍມແຕກກັນກັບພະກະດີ ເຮັດໃຫ້ພະຕໍ່ພະແຕກກັນກະດີ ເຮັດໃຫ້ສັງຄົມຊາວພຸດແຕກກັນນີ້. ຈັ່ງຊັ້ນເຮົາຊິເຫັນຜົນ ເຮົາເຫັນບໍ່ ຄົນໃນຊາດນີ້ ເຫັນບໍ່ ພວກທີ່ຖືກໃສ່ຄວາມ ພວກທີ່ຈະບໍ່ມີຄວາມຜິດ ແຕ່ວ່າຖືກໃສ່ຄວາມນີ້ ຄືເຮັດກຳຂໍ້ນີ້ລະ ແຕ່ຊາດກ່ອນ. ມີຫຼາຍຄົນຢູ່ ເຂົ້າຄຸກໂດຍເຈົ້າຂອງບໍ່ຜິດ ຖືກໃສ່ຄວາມໂດຍເຈົ້າຂອງບໍ່ຜິດ ທັງໆທີ່ເຈົ້າຂອງເຮັດຖືກທຸກຢ່າງ ແຕ່ວ່າຖືກໃສ່ຄວາມ ເພາະວ່າກຳອັນເກີດຈາກວາຈານີ້ລະ ຄູທະພານີ. ຈັ່ງຊັ້ນນະ ຍາດໂຍມພະຍາຍາມຢ່າໄປໂຈມຕີຜູ້ອື່ນເດີ ແລ້ວກໍພະຍາຍາມຢ່າໄປເຊື່ອ ແລະ ພະຍາຍາມຢ່າໄປຟັງສິ່ງທີ່ບໍ່ດີ ເຮັດໃຫ້ຈິດເສົ້າໝອງ. ຄັນຜູ້ໃດໃຈບໍ່ເຂັ້ມແຂງນັ້ນ ພະພຸດທະເຈົ້າວ່າຜູ້ໃດໃຈບໍ່ເຂັ້ມແຂງ ເພິ່ນບໍ່ໃຫ້ຄົບຄົນພານ. ຄັນຄົບຄົນພານ ມັນຊິເປັນຄົນພານໄປນຳເຂົາເບິດ. ຜູ້ທີ່ຄົບຄົນພານໄດ້ຄືພະພຸດທະເຈົ້າກັບສາວົກຂອງພະພຸດທະເຈົ້າ ເພາະວ່າເພິ່ນໜັກແໜ້ນ ແລ້ວກໍສາມາດເອົາຄົນພານມາເປັນຄົນດີໄດ້ຫຼາຍຄົນ ຢ່າງເຊັ່ນ ອົງຄຸລິມານຈັ່ງຊີ້ ກໍເປັນຄົນພານ ຫາຂ້າຄົນ ຫຼາຍໆຄົນທີ່ເພິ່ນໂປດຄົນພານນີ້ ເພາະວ່າເພິ່ນມີຄວາມໜັກແໜ້ນ. ແຕ່ວ່າປຸຖຸຊົນຄົນທຳມະດານີ້ ພະຍາຍາມຢ່າວ່າເຈົ້າຂອງເກັ່ງເດີ ເຂົ້າສັງຄົມໃດເປັນສັງຄົມນັ້ນ ເພິ່ນຈຶ່ງວ່າຢ່າໄປຄົບເຖາະຄົນພານ ເພາະວ່າເຮົາຍັງເປັນປຸຖຸຊົນຢູ່. ເອົາ ຂໍ້ຕໍ່ມາເພິ່ນວ່າ ປຸບພະພານີ ວາຈາເໝືອນດອກໄມ້. ແນວໃດນໍ ວາຈາເໝືອນດອກໄມ້? ຄືເວົ້າມ່ວນ ເວົ້າຫອມ ເວົ້າໃຫ້ຄົນຖືກໃຈ. ຂໍ້ຕໍ່ມາ ມະທຸລະພານີ ວາຈາເໝືອນນ້ຳຜຶ້ງ. ອັນນີ້ເວົ້າມີແຕ່ຄວາມຈິງ ໃຫ້ກຳລັງໃຈຜູ້ອື່ນ ຜູ້ອື່ນຕົກຕ່ຳນ້ອຍເນື້ອຕ່ຳໃຈ ເກີດຄວາມທໍ້ຖອຍ ໄປເວົ້າໃຫ້ເຂົາເກີດກຳລັງໃຈ. ຈັ່ງຊີ້ເພິ່ນຈັ່ງວ່າເປັນວາຈາທີ່ດີ ປຸບພະພານີ ມະທຸລະພານີເດ້. ຂໍ້ທີສີ່ນີ້ ສິນ. ເອົາຂໍ້ທີຫ້າ ອາດຕະມາກໍມາພິຈາລະນາເບິ່ງ ກໍມີຢ່າງລະອຽດ ຢ່າງຫຍາບ ຢ່າງກາງຄືກັນ. ຮັກສາຢ່າງລະອຽດ ຢ່າງກາງບໍ່ໄດ້ ໃຫ້ຮັກສາຢ່າງຫຍາບໄດ້. ເອົາ ເວັ້ນຢາບ້າ. ໝົດເຈົ້າຍັງກິນເຫຼົ້າຢູ່ ໃຫ້ເວັ້ນຢາບ້າ ເວັ້ນກັນຊາ ເວັ້ນທີ່ເຂົາອັນຜິດກົດໝາຍນີ້ລະໂລດ ເວົ້າງ່າຍໆຊະ. ຄັນເວັ້ນສ່ຳນີ້ໄດ້ ເອົາ ຖືວ່າເວັ້ນຢ່າງຫຍາບ. ຍາດໂຍມບໍ່ເຂົ້າຄຸກເດ້ ຄັນເວັ້ນໄດ້ສ່ຳນີ້. ບໍ່ຖືກປັບ ບໍ່ຖືກໄໝ ສັງຄົມເຮົາຢູ່ດີມີແຮງລະເດ້ ສະເພາະເຮົາຮັກສາໄດ້ສ່ຳນີ້ກໍໄດ້ນະ. ເອົ້າ ລັກສາຢ່າງກາງສ່ຳໃດນໍ? ເຊົາກິນເຫຼົ້າແຫຼະ ເຊົາກິນເຫຼົ້າ ເຊົາກິນເບຍ ເວັ້ນກິນເຫຼົ້າ ເວັ້ນກິນເບຍ ແຕ່ວ່າຍັງຢາສູບ ຍັງຢາສູບ. ຄັນຜູ້ໃດຢາກໄດ້ແບບລະອຽດປຶບ ຢາສູບກໍບໍ່ສູບ ເຊົາຕັ້ງແຕ່ຢາສູບເປັນຕົ້ນໄປ ປະເພດ ແຕ່ວ່າໝາກ ຄືຊິບໍ່ວ່າດອກໝາກເນາະ ໝາກມັນເປັນຢາ ຢ້ານແມ່ອອກ ໂອ້ຍ ກູຊິອົດໄດ້ບໍ່ເນາະ ມັນຢ້ານຊິບໍ່ສຳບາຍໃຈ. ແຕ່ວ່າຢາສູບນີ້ມັນອັນຕະລາຍ ເພາະວ່າເຈົ້າຂອງສູບອັນຕະລາຍກວ່າຜູ້ຢູ່ໃກ້ໆ ບໍ່ຄືຜູ້ຄ້ຽວໝາກເດ້ ຄ້ຽວໝາກ ຄັນເປັນອັນຕະລາຍກໍເປັນແຕ່ເຈົ້າຂອງ ຜູ້ອື່ນມັນບໍ່ມີຄວັນລອຍໄປນະ. ແຕ່ວ່າຄັນເວັ້ນໄດ້ກໍດີຄືກັນ ແຮ່ງລະອຽດແຮ່ງວ່າຊັ້ນເຖາະ. ຂໍ້ວິກາລະໂພຊະນານີ້ແຫຼະ ຍາດໂຍມບໍ່ເຂົ້າໃຈ ໂດຍສະເພາະຍາດໂຍມສະໄໝໃໝ່ ອີຫຼ້າອີນາງນີ້ ມັນແປວ່າຈັ່ງໃດນໍ ວ່າຊັ້ນ ເພິ່ນວ່າ ຫ້າມທານອາຫານໃນເວລາວິການ. ຄຳວ່າເວລາວິການນີ້ ມັນນັບແນວໃດ? ຄົນລຸ້ນໃໝ່ເພິ່ນເອົາຕາມສຸລິຍະຄະຕິ ຕີ 1 ມື້ໃໝ່ແລ້ວ ເພິ່ນວ່າຊັ້ນ ລຸກງ່ອງແງ່ງໄປຫາອັນກິນເຂົ້າຕົ້ມ ຫາກິນມາມ່າບໍ່ໄດ້ເດ້. ພະພຸດທະເຈົ້າເອົາຕາມຈັນທະລະຄະຕິ ວັນໃໝ່ຄືແສງສະຫວ່າງຂຶ້ນ ຊຸມື້ນີ້ຄືຕີ 5 ຈັ່ງເອີ້ນວັນໃໝ່. ອົດສ່ຳນັ້ນເດ້ ພະເນນໃຫ້ອົດສ່ຳນັ້ນ ບໍ່ແມ່ນວ່າຕີ 1 ແລ້ວລຸກມາສັນເຂົ້າ ບໍ່ແມ່ນເດ້ ພະເນນເພິ່ນກໍໄດ້ ຕ້ອງແຈ້ງຊະກ່ອນ. ສ່ຳວ່ານຳ ຄັນບໍ່ໃຫ້ແຈ້ງກໍຍັງບໍ່ໃຫ້ອອກຈາກວັດຢູ່ ຄັນອອກຈາກວັດກໍຕ້ອງມີຜ້າຄອງພຸ້ນເດ້. ຈັ່ງສະແດງວ່າ ຄັນປາສຈາກຈີວອນໄດ້ ສະແດງວ່າມັນແຈ້ງແລ້ວ ພຸ້ນລະ ຈັ່ງສັນອາຫານໄດ້ເດີ ຍາດໂຍມເດີ ຈື່ໄວ້. ຜູ້ຍາດໂຍມໄປສົມໂພດປະຈຳໆນັ້ນ ໂດຍສະເພາະອີນາງນ້ອຍ ບໍ່ແມ່ນຕີ 1 ເປັນມື້ໃໝ່ເດ້ ຕ້ອງແຈ້ງຊະກ່ອນ. ຊ່ວງນີ້ສັນໄດ້ແຕ່ນ້ຳເດີ ນ້ຳຊາເດີ ກາແຟ ມັນເປັນນ້ຳເດີນີ້ ຄັນເພິ່ນສົ່ງມາມ່າໄວ້ ໄປກິນບໍ່ໄດ້ເດ້ນີ້ ເດິກໆນີ້ ຄັນຊັ້ນສິນຂາດ. ເອົາ ນັດຈັກຄີຕະນີ້ ເພິ່ນກໍບໍ່ແປໃຫ້ຟັງຈັກເທື່ອ ເພິ່ນວ່າແຕ່ສິນແປດ ພໍດີລະ ອາດຕະມາແປໃຫ້ຟັງ. ນັດຈະຄີຕະວາທິຕະ ຫ້າມຮ້ອງລຳທຳເພງ ຫ້າມຫຼິ້ນດົນຕີ. ວິສຸກະທັດສະນະ ຫ້າມເບິ່ງສິ່ງທີ່ເກີດກິເລດ ຊິແມ່ນເບິ່ງໜັງກໍຕາມ ເບິ່ງໝໍລຳກໍຕາມ ຄັນມັນເກີດກິເລດ ຜິດສິນແປດ. ວິສຸກະ ຂອງສວຍໆງາມໆ ບາດນີ້ ຂອງເນນກໍຂໍ້ດຽວກັນນີ້ລະ ຂອງເນນກໍໄດ້ ແຕ່ວ່າເຮັດຈັ່ງໃດລະບາດນັ້ນ ໝໍລຳມັນໄປຫຼິ້ນຢູ່ໃນວັດບາດ ລຳຊິງຊ້ຳບາດນີ້ ໂຕນີ້ຕິ ມັນຊິເຮັດໃຫ້ເນນຜິດສິນ ບໍ່ວ່າແຕ່ແມ່ອອກ ອັນຊຸມື້ນີ້ນະ. ວິສຸກະທັດສະນະ ຫ້າມເບິ່ງຂອງວັບໆແວມໆ ຂອງໃຫ້ເກີດກິເລດ. ຕໍ່ໄປເດ້ບາດ ມາລາຄັນທະວິເລປະນະທາລະນະມັນດະນະ ຫ້າມເຮັດ ຫ້າມຫ້ອຍພວງມາໄລແຂນຄໍ ປະດັບຫົວປະດັບຄໍນີ້ ມາລາ ຫ້າມທາຂອງຫອມ ທີ່ທາແລ້ວເຮັດໃຫ້ເຈົ້າຂອງເອງຫຼົງໄຫຼເຈົ້າຂອງ ຫຼືຜູ້ອື່ນຫຼົງໄຫຼເຈົ້າຂອງນະ. ແຕ່ວ່າກະ ຄັນມັນເໝັນກະທາໄດ້ຢູ່ດອກ. ວິເລປະນະ ເຄື່ອງລູບໄລ້ ຄຣີມ ແຕ່ວ່າຄຣີມກັນແຕກກໍໄດ້ຢູ່ດອກແມ່ອອກ ໂດຍສະເພາະຍາມໜາວນີ້ ທາເພິ່ນກໍບໍ່ວ່າ ເພິ່ນອະນຸໂລມໄດ້ຢູ່ ເພິ່ນວ່າເພື່ອຮັກສາໂລກ ເພິ່ນມີຍົກເວັ້ນສູ່ຂໍ້ເດ້ ພະພຸດທະເຈົ້າວິໄນນີ້. ຈັ່ງຊັ້ນລາງຄົນວ່າພະເຮັດແນວນີ້ຜິດເອົາໂລດ ເພິ່ນບໍ່ຈັກອະນຸບັນຍັດ. ພະພຸດທະເຈົ້າມີບັນຍັດ ແລ້ວກໍມີອະນຸບັນຍັດ ມີຂໍ້ຍົກເວັ້ນພິເສດສະເພາະລາຍການຄືກັນ. ຈັ່ງຊັ້ນແລ້ວ ຄັນເຮົາຢູ່ປົກກະຕິຈັ່ງຊີ້ ຄັນຄິດວ່າຊິໃຫ້ເຈົ້າຂອງງາມ ເຈົ້າຂອງຍັງຜິດ ເຈດຕະນາໂຕນີ້ບໍ່ໄດ້. ຄັນເຈດຕະນາຮັກສາໂລກນີ້ໄດ້ ກັນແຕກກັນຄວາມ ອັນສັງຄົມລັງກຽດນີ້ ປິດປົກໄປ ບໍ່ເປັນຫຍັງ. ແລ້ວກະສ້ອຍແຫວນເງິນທອງມາປະດັບບໍ່ໄດ້ເດ້ ຮັກສາສິນແປດນີ້ ສ້ອຍທອງຄຳມາ ມາຫ້ອຍບໍ່ໄດ້ເດ້ ເຄື່ອງປະດັບ. ແຕ່ວ່ານາລິກາຈະພໍໄດ້ຢູ່ດອກ ເພາະວ່າເຮົາເບິ່ງແໝ ສິ່ງໃດເປັນປະໂຫຍດນັ້ນ ມັນບໍ່ກ່ຽວກັນກັບແວ່ນຕາຈັ່ງຊີ້ເນາະ ມັນບໍ່ແມ່ນເຄື່ອງປະດັບເດ້ແວ່ນຕາ. ຄັນເອົາອອກມັນແນມບໍ່ເຫັນໂລດເດ້. ນັ້ນລະ ເພິ່ນກໍຍົກເວັ້ນຢູ່. ອັນເຂົາເຈົ້າ ພວກໝໍພວກແພດມາສະເໜີໃຫ້ອາດຕະມາໃສ່ນາລິກາວັດຄວາມດັນນະ. ອາດຕະມາໃສ່ຢູ່ກໍໜັກກະດຽມຢູ່ແໝ ມັນກໍບໍ່ແມ່ນນາລິກາດອກ ແນວວັດຄວາມດັນນະ ວັດຄວາມດັນ ວັດເຕັ້ນຫົວໃຈ. ຊຸມື້ນີ້ພວກເປັນໂລກຫົວໃຈ ພວກຄວາມດັນ ພວກນີ້ເພິ່ນໃຫ້ໃສ່ເດ້ ມັນຄືນາລິການີ້. ອາດຕະມາກໍໃສ່ເບິ່ງຄາວໜຶ່ງ ໃສ່ໄປກໍມາກໍໜັກກະດຽມຄືກັນເວີຍ ໃສ່ແຕ່ຢູ່ວັດ. ບໍ່ກ້າມາໃສ່ໂຊແມ່ອອກທາງນອກແລ້ວ ຢ້ານແມ່ອອກວ່າເຄື່ອງປະດັບເວີຍ. ທີ່ຈິງແລ້ວເປັນເຄື່ອງມືແພດຕົວນັ້ນ ເຄື່ອງມືແພດ. ຈັ່ງຊັ້ນລະກະ ຈັ່ງຊັ້ນລະ ຕ້ອງເຂົ້າໃຈເດີ. ຄັນສິ່ງໃດທີ່ເຮົາໃສ່ໄປ ທີ່ເຮົາມີເຈດຕະນາວ່າຊິໂຊຜູ້ອື່ນ ຫຼືເຈົ້າຂອງຊິງາມຂຶ້ນນີ້ຜິດ. ເພາະວ່າສິນແປດນີ້ຄືເພິ່ນໃຫ້ລະຄວາມບໍ່ໃຫ້ຕິດຄວາມສວຍຄວາມງາມ. ຈັ່ງວ່າແມ່ຊີເພິ່ນໃຫ້ໂກນຜົມໂລດຄືພະນີ້ ສິນແປດຄືກັນກັບແມ່ອອກ ແຕ່ວ່າເອົາລະອຽດກວ່າແມ່ອອກ. ໂກນຜົມໂລດແມ່ຊີນີ້ ເພື່ອວ່າຊິບໍ່ໄດ້ຫວີຜົມ ບໍ່ຕ້ອງຊົງນັ້ນຊົງນີ້ ປານນັ້ນລະ ເພິ່ນໃຫ້ຮັກສານະ. ຂໍ້ທີແປດ ບາດນີ້ ສິນຂໍ້ທີແປດ ອຸດຈາສະຍະນະມະຫາສະຍະນາເດ້ບາດນີ້. ເພິ່ນວ່າຫ້າມນອນທີ່ສູງທີ່ຍັດດ້ວຍນຸ່ນ ຍັດດ້ວຍສຳລີເດ້. ພະຄືກັນເດ້ ແຕ່ວ່າຍົກເວັ້ນຍັດດ້ວຍຜ້າ. ເອົ້າ ເພິ່ນອະນຸຍາດຈັ່ງຊີ້ເດ້ ພະພຸດທະເຈົ້າແໝ. ເພາະວ່າສຳລີກັບຝ້າຍນີ້ ກັບນຸ່ນນີ້ ແຕ່ກີ້ມັນເປັນຂອງລາຄາແພງ ໃຊ້ໄດ້ແຕ່ພະເຈົ້າແຜ່ນດິນກັບຄົນຊັ້ນສູງ. ບາດຄັນພະເອົາມາໃຊ້ ຮູ້ສຶກວ່າມັນຟຸມເຟືອຍຈັ່ງຊີ້ນະ. ແຕ່ວ່າເພິ່ນຍັດດ້ວຍຜ້າ ເພິ່ນໄດ້ຜ້າ ສະແດງວ່າຜ້າຂາດ ຜ້າຫຍັງເຮົາຍັດເຮັດເປັນຟູກ. ຊຸມື້ນີ້ເປັນຟູກ ບໍ່ແມ່ນສຳລີ. ແຕ່ວ່າຜູ້ເພິ່ນເຄັ່ງຄັດ ເພິ່ນກໍນອນສາດ. ຜູ້ເພິ່ນສຸຂະພາບດີຍັງນອນສາດ, ຜູ້ສຸຂະພາບບໍ່ດີກໍນອນຟູກ. ແຕ່ວ່າຢ່າເປັນເສື່ອສະໄໝເກົ່າເຮົາຍັດສຳລີ. ຄັນແມ່ນຕັ່ງນັ່ງບາດ ຕັ່ງນັ່ງເປັນຕຽງ ໝ່ອງໃດຄູບາອາຈານເພິ່ນນັ່ງ ເພິ່ນກໍບໍ່ໃຫ້ໄປນັ່ງ. ໝ່ອງໃດເພິ່ນນັ່ງປະຈຳ ເພິ່ນກໍບໍ່ໃຫ້ໄປນັ່ງ. ມັນເປັນທີ່ສູງ. ຄັນເຮົາຮັກສາສິນແປດ ຕ້ອງນັ່ງຕ່ຳກວ່າໝ່ອງຄູບາອາຈານ ຈັ່ງຊີ້ນະ ຄວາມໝາຍເພິ່ນ. ອັນນີ້ເລີຍຄືຮັກສາ ຄືສິນແປດ. ສິນສາມາດຮັກສາກາຍກັບວາຈາ ຍັງຮັກສາໃຈບໍ່ທັນໄດ້. ເຮົາມາພັດທະນາຕົນໃຈເຮັດຈັ່ງໃດລະບາດນີ້? ນີ້ລະ ຍາດໂຍມຊິໄດ້ຟັງຄູບາອາຈານສວດ ໂສໂຄໂນ ພະຄະວາ ເລີ່ມແລ້ວເດ້ບາດນີ້ ເລີ່ມໄດ້ຍິນໜໍ ໄດ້ຍິນໜໍ ແລ້ວໄດ້ນັ່ງພາວະນາຟັງ ແມ່ນບໍ່ລະ? ບາດຮອດຄິວເຈົ້າຂອງສວດສັນລະເສີນພະພຸດທະຄຸນ ທຳມະຄຸນ ສັງຄະຄຸນ ນີ້ລະກໍເປັນກຳມະຖານຄືກັນນີ້ ເປັນກຳມະຖານ ສາມາດເຮັດໃຫ້ໃຈສະຫງົບໄດ້ ນີ້ເຂົາເອີ້ນພັດທະນາໃຈ. ຄັນບໍ່ທັນຄັກ ຕ້ອງໄປເຂົ້າສະໜາມປະຕິບັດທຳ ວັດເກົ່າບໍ່ ວັດພິດພຸ້ນແລ້ວ ວັດສະໜົມໝາກຫຍ້າພຸ້ນແຫຼະ ເອົາຄັກໆໂລດ. ນີ້ຄືພັດທະນາໃຈ. ບາດນີ້ທີ່ເຮົາເຮັດຢູ່ຈັ່ງຊີ້ ເພາະວ່າເຮົາຢາກມາເຂົ້າໃກ້ພະລັດຕະນະໄຕ ມາສ້າງຄວາມເຫຼື້ອມໃສໃຫ້ເຈົ້າຂອງ. ສິ່ງທີ່ເຮົາເຄົາລົບຊຸມື້ນີ້ ພະພຸດທະເຈົ້າວ່ານີ້ມີສີ່ປະການເດ້. ເພິ່ນຮຽກວ່າເຈດີ ເຈດີສີ່ປະການ ເພິ່ນວ່າ ທາດເຈດີ ອີ່ຫຍັງນໍຄືທາດເຈດີ? ຄືພະອັດ ຄືພະທາດ ຫຼື ກະດູກຂອງພະພຸດທະເຈົ້າ ກັບຂອງພະອະລະຫັນ. ອັນນີ້ເປັນເຈດີຢ່າງໜຶ່ງ ຊິແມ່ນເຮົາຫໍ່ໄວ້ກໍເອີ້ນເຈດີ. ແຕ່ວ່າຄົນເຮົາມີສັດທາຫຼາຍ ຢາກໃຫ້ເພິ່ນຢູ່ໝ່ອງດີໆ ງາມໆ ໃຫຍ່ໆ ເລີຍເຮັດເປັນເຈດີອົງບັກໃຫຍ່ ແບບພະທາດພະນົມ ແບບພະນະຄອນປະຖົມ ແບບຕ່າງໆ ນັ້ນລະ ກະໄດ້ບັນຈຸພະທາດພະພຸດທະເຈົ້າໄວ້ ກັບ ກັບພະອະລະຫັນຕະທາດ ນີ້ລະເພິ່ນເອີ້ນວ່າສິ່ງທີ່ຄວນເຄົາລົບອັນດັບແລກຄືທາດເຈດີ. ເຈດີມ້ວນນີ້ຊິເກີດໄດ້ຕ້ອງຫຼັງເພິ່ນປະລິນິບພານໄປແລ້ວ ຫຼັງເພິ່ນປະລິນິບພານໄປແລ້ວ. ເຈດີທີສອງ ບໍລິໂພກເຈດີ. ບໍລິໂພກເຈດີນີ້ ແມ່ນແມ່ພະພຸດທະເຈົ້າຍັງມີຊີວິດຢູ່ ກໍຍັງສາມາດເປັນເຈດີໄດ້. ຄືໝ່ອງໃດນໍ? ໝ່ອງປະສູດ ສະຖານທີ່ປະສູດ ສະຖານທີ່ຕັດສະຮູ້ ສະຖານທີ່ສະແດງປະຖົມເທດສະໜາ ສະຖານທີ່ປະລິນິບພານ. ໝ່ອງປະສູດນີ້ ທີ່ເຮົາໄປປະເທດອິນເດຍນັ້ນ ເຂົາເອີ້ນຫຍັງ? ພະທາດໃຫຍ່ໆນັ້ນ ພຸດທະຄະຍາ. ນີ້ຄືໝ່ອງພຸດທະຄະຍານີ້ ໝ່ອງເພິ່ນຕັດສະຮູ້ ພຸດທະຄະຍານີ້ ເຮົາໄປນີ້ກ່ອນ. ບາດນີ້ ໝ່ອງເພິ່ນສະແດງປະຖົມເທດສະໜານີ້ ຄືຊິແມ່ນໝ່ອງສາລະນາດນີ້ ເຈດີໝ່ອງທີ່ເພິ່ນເຮັດໄວ້. ໝ່ອງປະສູດກໍຢູ່ປະເທດເນປານ ຢູ່ປະເທດເນປານ ຢູ່ເມືອງຫຍັງກໍລະ ໝ່ອງ ຈັກກໍຈະວ່າປະເທດເນປານ ລືມຊື່ເພິ່ນ ມັນຄວາມຈຳບໍ່ດີ. ໝ່ອງປະລິນິບພານຢູ່ກຸສິນາລາຍ ຢູ່ເມືອງກຸສິນາລາຍ. ສີ່ສະຖານນີ້ກໍຖືວ່າເປັນບໍລິໂພກເຈດີ ສະຖານທີ່ນີ້. ແລ້ວກໍຈີວອນ ບາດ ບໍລິຂານເພິ່ນທັງເບິດ ເລີ່ມແຕ່ລອງເທົ້າ ກໍຖືວ່າເປັນບໍລິໂພກເຈດີ. ເພາະວ່າເຂົາເຈົ້າເອົາບຸນເອົາມວນນີ້ໄປເຮັດເຈດີໄດ້. ນອກຈາກຫັ້ນກໍຮອຍພະພຸດທະບາດ ຮອຍພະພຸດທະບາດທີ່ພະພຸດທະເຈົ້າຢຽບເອງເດ້. ຊິເວົ້າໃຫ້ຍາດໂຍມຟັງຈັກໜ່ອຍ. ພະພຸດທະເຈົ້າມາຢຽບຮອຍພະພຸດທະບາດທີ່ໄທບ່ອນໃດແດ່? ເພິ່ນມາຊ່ວງເພິ່ນໄດ້ຈັກພັນສາ? ອາດຕະມາໄດ້ໂອກາດຕົວນີ້ຊິມາເວົ້າໃຫ້ຟັງເດີ. ພະສົງໄທ ເຂົາຮຽກວ່າພະສົງສຸວັນນະພູມ. ຊຸມື້ນີ້ເອີ້ນເມືອງປານບູລີນີ້ ຈັ່ງປະຈວບ ຫຼື ເພັດບູລີ ປານບູລີນີ້. ແຕ່ກີ້ເພິ່ນເອີ້ນເມືອງສຸນາປະຣັນຕະ. ພະປຸນນະເພິ່ນໄປຄ້າຂາຍຢູ່ເມືອງສາວັດຖີ ເພິ່ນໄປຟັງເທດພະພຸດທະເຈົ້າ ເພິ່ນຂໍບວດກັບພະພຸດທະເຈົ້າ. ຂໍບວດແລ້ວ ປະຕິບັດກຳມະຖານຢູ່ພຸ້ນ ບໍ່ໄດ້ບັນລຸ ເລີຍຂໍພະພຸດທະເຈົ້າມາປະຕິບັດທຳຢູ່ຖ້ຳເຂົາງູ ລາດບູລີ. ຕອນທີ່ເພິ່ນໄປບວດນຳພະພຸດທະເຈົ້ານັ້ນ ພະພຸດທະເຈົ້າໄດ້ 19 ພັນສາ ຍັງບໍ່ທັນມີ ພ.ສ. ເດ້. ບາດເພິ່ນມາ ເພິ່ນສະເດັດມາໄທນີ້ ພັນສາທີ 23 ໄດ້ຮັບນິມົນຈາກພະປຸນນະ ແລະ ຍາດໂຍມ. ເຂົາເຈົ້າເຮັດສາລາຫຼັງບັກໃຫຍ່ໄວ້ແບບນີ້ລະ ສາມາດບັນຈຸພະອະລະຫັນ 500 ອົງໄດ້ ແລ້ວກໍຍາດໂຍມອີກ. ຂຶ້ນ 13 ຄ່ຳເດືອນອ້າຍ ເພິ່ນໄປແມ່ນ້ຳ ຢູ່ອຸດທະຍານເຂົາງູ ລາດບູລີນີ້ ຊຸມື້ນີ້ ເພິ່ນໄປຢຽບໄວ້ໃຫ້ພະຍານາກນະ ເພິ່ນລົງໄປເມືອງພະຍານາກ ໄປໂປດພະຍານາກ. ຂຶ້ນມາ ພະຍານາກຂໍວ່າ ໂອ້ຍ ຂໍຮອຍເທົ້າໄວ້ໃນທ່ອນ ຂໍຢຽບໄວ້. ເພິ່ນກໍເລີຍຢຽບໄວ້ໃນນ້ຳ ຄັນນ້ຳບົກເດ້ຈັ່ງເຫັນ ຊຸມື້ນີ້ ອັນສະໄໝຕະກີ້ ຊຸມື້ນີ້ຄົນບໍ່ຈັກ. ຈັ່ງຊັ້ນແລ້ວນີ້ ອັນໝ່ອງເພິ່ນຢຽບ ເພິ່ນເອີ້ນ ບ້ານເຮົາເອີ້ນຮິມທ່ານ້ຳ ພາສາຢູ່ຫັ້ນເອີ້ນນິມທ່ານ້ຳ. ບາດນີ້ເຂົາເອົາມາຜັນເປັນພາສາບາລີ ເປັນນ້ຳນີ້ເປັນນາທີ ກໍເອີ້ນແມ່ນ້ຳນິມມະທານາທີ. ທີ່ຈິງແລ້ວມັນບໍ່ແມ່ນຊື່ແມ່ນ້ຳເດ້ ແມ່ນ້ຳນິມມະທານາທີ ຄືລິມທ່ານ້ຳ. ເພິ່ນຢຽບຍຸຂຶ້ນ 13 ຄ່ຳເດືອນອ້າຍ ອອກຈາກຫັ້ນໄປເກາະແກ້ວພິດສະດານ ໄປໂປດຄົນນ້ຳ ຊຸມື້ນີ້ຄືຈັງຫວັດພູເກັດ ໄປໂປດຄົນນ້ຳແລ້ວ ຄົນເປື່ອຍ ຊ່ວງນັ້ນເຂົາເຈົ້າຫາປູຫາປາ ເຂົາກໍເປື່ອຍເນາະ ກໍຂໍຖິ້ມ ຂໍທີ່ລະລຶກໄວ້ ເພິ່ນບໍ່ທັນເຮັດຫຼຽນເດ້ ພະພຸດທະເຈົ້າຕອນນັ້ນ ເພິ່ນກໍຢຽບຮອຍເທົ້າໄວ້ອີກ ໃຫຍ່ກວ່າເກົ່າອີກ ຂຶ້ນມາເທົ່າໜຶ່ງ. ຊຸມື້ນີ້ຢູ່ຕຳບົນລາໄວ ອຳເພີເມືອງ ຈັງຫວັດພູເກັດເດີ ໃຜໄປພູເກັດ ໃຫ້ໄປໄຫວ້ຮອຍພະພຸດທະບາດນີ້. ຫຼັງຈາກນັ້ນເພິ່ນມານອນ ມາຈຳວັດເຮືອນແມ່ກຸນ ແມ່ກຸນນີ້ຄືໂຍມແມ່ພະປຸນນະ. ຂຶ້ນ 14 ຄ່ຳ ຂຶ້ນ 15 ຄ່ຳ ເພິ່ນຊິເມືອປະເທດອິນເດຍ. ຕອນນັ້ນບໍ່ທັນຊື່ອິນເດຍດອກ ບໍ່ທັນຊື່ອິນເດຍດອກ ບໍ່ທັນມີຄຳວ່າອິນເດຍຕອນນັ້ນ. ເພິ່ນຊິເມືອເມືອງສາວັດຖີ ເພິ່ນກໍຊິມາໂປດ ມາສັ່ງຄວາມພະສັດຈະພັນເຖລະ ທີ່ເພິ່ນມາບວດໃໝ່ຢູ່ນີ້ລະ ພຸດທະເຈົ້າມາ ເພິ່ນມາບວດຜູ້ນີ້ລະກ່ອນນີ້ ຊຸມື້ນີ້ເອີ້ນເຂົາພຸດທະບາດ. ພະສັດຈະພັນເຖລະບັນລຸອະລະຫັນຢູ່ນີ້ ກໍໄດ້ບວດເປັນພະສົງໄທອົງແລກ ໂດຍບວດຢູ່ເມືອງໄທນີ້ ຄືພະປຸນນະນັ້ນບວດຢູ່ເມືອງສາວັດຖີ ແຕ່ວ່າມາບັນລຸທຳຢູ່ໄທ. ແຕ່ວ່າພະສັດຈະພັນເຖລະບັນລຸຢູ່ເມືອງໄທ ຕອນພະພຸດທະເຈົ້າມານີ້. ບາດເພິ່ນຊິເມືອ ເພິ່ນກໍເລີຍສັ່ງໄວ້ ເຈົ້າເປັນລືສີ ສອນຍາດໂຍມໄປສູ່ທີບ ບູຊາຜອກ ບູຊາໄຟ ບູຊາຜີ ບູຊາຍັກ ບູຊາຫຍັງ ເຈົ້າຕ້ອງສອນຍາດໂຍມໃໝ່ ວ່າຊັ້ນ. ພະພຸດທະເຈົ້າມາສັ່ງໄວ້ເດ້ ເຈົ້າຢູ່ນີ້ລະ ບໍ່ຕ້ອງໄປໃສ ວ່າຊັ້ນ. ຕະຖາຄົດຊິເມືອເມືອງສາວັດຖີເດ້ບາດ ວ່າຊັ້ນ. ເພິ່ນກໍເລີຍວ່າ ໂອ້ຍ ຂໍຮອຍພຸດທະບາດໄວ້ນີ້ຖອນເປັນທີ່ລະລຶກ ກໍເລີຍຢຽບໄວ້ໃຫຍ່ກວ່າອີກ ໃຫຍ່ຂຶ້ນກວ່າເມືອງພູເກັດອີກສອງເທົ່າ ຈັ່ງວ່າຮອຍບັກໃຫຍ່ໜຶ່ງຢູ່ສະລະບູລີ. ເພິ່ນຢຽບຂຶ້ນ 15 ຄ່ຳເດືອນອ້າຍ ວັດພຸດທະວັດສາທີ 19 ນັ້ນ ເຫັນບໍ່? ບໍ່ແມ່ນຕຳນານເດ້ ອາດຕະມານີ້ ອາດຕະມາເອົາປະຫວັດສາດມາເວົ້າໃຫ້ຟັງ. ຍາດໂຍມອາດຈະເຄີຍໄດ້ຍິນຄັ້ງແລກເດ້ບາດນີ້. ອ້າວ ພໍ່ທ່ານເອົາມາແຕ່ໃສນໍບາດນີ້ ເພິ່ນຊິວ່າເດ້ບາດນີ້. ອາດຕະມາເອົາມາຈາກໜັງສືພຸດທະສຸວັນນະພູມ ປະຫວັດເມືອງໄທໂດຍສະເພາະ ທີ່ຫຼວງປູ່ອຳໄດ້ຂຸດໄດ້ຢູ່ເມືອງລາດບູລີແດ່ ຢູ່ພິມາຍແດ່ ທົ່ວເມືອງໂບລານນີ້ ເປັນພາສາໄທເດີມນີ້ ຜູ້ອື່ນອ່ານບໍ່ໄດ້ ມີປູ່ອຳອ່ານໄດ້ຜູ້ດຽວ. ໂຕມັນຄ້າຍໆ ຍອກໆ ແຍກໆ ຊິວ່າໂຕຫຍັງບໍ່ຫຍັງ ຖ້າເຮົານີ້ອ່ານບໍ່ໄດ້. ເພິ່ນອ່ານ ເພິ່ນກໍມາລຽງໄວ້ ລຽງໄວ້ ລຽງໄວ້ນີ້ ຈົນເປັນເຫຼັ້ມ ຈົນໄດ້ເປັນປະຫວັດສາດ. ເອົາ ຢູ່ໃສນໍແຜ່ນສິລາຈາລຶກຊຸມື້ນີ້ ວ່າຊັ້ນ ເພິ່ນເອີ້ນແຜ່ນຈານນະ ເພິ່ນຈານໄວ້. ໃຜຢາກເບິ່ງໄປເບິ່ງ ຂໍເບິ່ງວັດໂສມມະນັດເລີ ວັດໂສມມະນັດມີພິພິທະພັນ ພິພິທະພັນທີ່ເພິ່ນບັນທຶກສຸວັນນະພູມ ພຸດທະສຸວັນນະພູມໄວ້. ອາດຕະມາກະໄດ້ອ່ານຂອງເພິ່ນນີ້ ເລີ່ມຕັ້ງແຕ່ພຸ້ນ ຕັ້ງແຕ່ນາງກວັກທອງມາ ຕັ້ງແຕ່ນາງກວັກທອງມາພຸ້ນເດ້ ຍາດໂຍມ. ນາງກວັກ ອັນ ຍອກໆ ຍອກໆ ນີ້ ເປັນຕົ້ນຕະກູນຄົນໄທ. ຜົວເພິ່ນຄືຂຸນອິນ ເພິ່ນຄອງເມືອງຢູ່ຫັ້ນ ເພິ່ນເລີຍເລີ່ມຕັ້ງສັກກະລາດ ຮຽກວ່າອິນທະສັກກະລາດ. ເຮົາໃຊ້ອິນທະສັກກະລາດມາຈົນຮອດ ພ.ສ. 4150 ໃຊ້ມາດົນເດ້. ພ.ສ. ເຮົາຍັງ ເຮົາແຕ່ໄດ້ 2500 ແມ່ນບໍ່? ປີອິນນີ້ຄົນໄທໃຊ້ມາຕັ້ງແຕ່ຍຸກນາງກວັກ ໃຊ້ມາເລື້ອຍໆ. ພະເຈົ້າແຜ່ນດິນເຂົາເອີ້ນຂຸນເດ້ ສະໄໝກ່ອນນີ້ ບໍ່ໄດ້ເອີ້ນພະລາຊາ ຫຼື ສົມເດັດຄືຊຸມື້ນີ້. ເຊັ່ນ ພໍ່ຂຸນລາມຄຳແຫງ ພໍ່ຂຸນບ້ານເມືອງ ຄືຕ້ອງເອີ້ນຂຸນ ພະເຈົ້າແຜ່ນດິນແຕ່ກີ້. ບາດນີ້ຜູ້ຮັບໃຊ້ເພິ່ນ ໄດ້ເປັນນ້ອງຊາຍເພິ່ນ ຊິບໍ່ໄດ້ເປັນພະເຈົ້າແຜ່ນດິນນີ້ ໃຫ້ເປັນຂອມ ມີໜ້າທີ່ພັດທະນາບ້ານເມືອງຈັ່ງຊັ້ນນະ. ຂອມນີ້ບໍ່ໄດ້ເປັນເຜົ່າພັນເດ້ ຂອມນີ້ເປັນໜ້າທີ່ ຊຸມື້ນີ້ຄືສິລະປາກອນ ມີໜ້າທີ່ສ້າງວັດວາອາຮາມ ສ້າງປາສາດ ຈັ່ງຊັ້ນນະ. ເມືອງໄທເຮົານີ້ປາສາດຈັ່ງຫຼາຍ ເພາະວ່າເມືອງມັນຢູ່ນີ້. ຈັ່ງຊັ້ນແຫຼະ ຂອມນີ້ຄືບໍ່ແມ່ນຂະເໝນເດ້. ໄດ້ໂອກາດຊິເວົ້າໃຫ້ແມ່ອອກຟັງຕໍ່ຈັກໜ່ອຍ. ໂຕຂອມມາແຕ່ໃສ? ປີອິນ 1250 ຂຸນສືໄທກັບຂອມ ສອງ ຂຸນສືໄທກັບຂອມເມືອງນີ້ ຜະລິດໂຕໄທຂຶ້ນມາ ກ່ອນຫຼວງພໍ່ຂຸນລາມຄຳແຫງອີກເທົ່າໃດປີ ຜະລິດລາຍສືໄທຂຶ້ນມານີ້ ມີມາຕັ້ງແຕ່ພຸ້ນ ຕັ້ງແຕ່ບໍ່ທັນມີ ພ.ສ. ພຸ້ນ. ບາດນີ້ຫຼັງຈາກເພິ່ນເຮັດໜັງສືໄທແລ້ວ 15 ປີ ເພິ່ນຜະລິດໂຕຂອມ ບາດນີ້ຜະລິດໂຕຂອມ ສຳລັບໃຫ້ໃຊ້ສະເພາະເຈົ້າຂຸນມຸນນາຍ ຫຼືກ່ຽວກັບຄຳພີ. ສະໄໝນັ້ນຄົນບູຊາເທບເນາະ ກະໃຊ້ບັນທຶກຄຳບູຊາເທບ. ຄັນຊ່ວງມີພຸດທະສາສະໜາຄືຊຸມື້ນີ້ ເພິ່ນເອົາມາບັນທຶກຄຳສອນຈັ່ງຊັ້ນລະ ພວກພາກກາງນີ້ ບັນທຶກຄຳສອນ ພະໄຕປິດົກເພິ່ນຊິບັນທຶກຄຳສອນດ້ວຍໂຕຂອມເດ້ ດ້ວຍໂຕຂອມ. ບາດນີ້ ເມືອງໄທມາເລີກໃຊ້ໂຕຂອມ ພ.ສ. 2485 ເບິ່ງຕິ ເມືອງໄທໃຊ້ມາຕັ້ງດົນເດ້ ມາເຊົາຍຸກໃໝ່ໆເຮົານີ້ 2485 ແຕ່ວ່າຂະເໝນເລີ່ມໃຊ້ໂຕຂອມ ພ.ສ. 60 ພ.ສ. 60 ແລ້ວກະໃຊ້ມາເທົ່າຊຸມື້ນີ້ ເຂົາເລີຍຄິດວ່າໂຕຂອມນີ້ເປັນຂອງເຂົາ. ທີ່ຈິງແລ້ວ ຂຸນເມືອງກັບຂຸນສືໄທເປັນຜູ້ເຮັດໂຕຂອມນີ້. ປາສາດກໍຄືພວກຂອມ ຕົວໜັງສືກໍຄືພວກນີ້ລະ ເຂົາມີພະແນກຂອງເຂົາຢູ່. ເອົາ ຊິເວົ້າຕໍ່ຈັກໜ່ອຍ. ອິນທະສັກກະລາດໃຊ້ມາຮອດ 4150 ປີ ບາດນີ້ຂຸນໂລລາຍມາປົກຄອງ ໃຊ້ປີໂລເດ້ບາດ ໂລທະສັກກະລາດຊະກ່ອນເດ້ ບໍ່ທັນແມ່ນພຸດທະສັກກະລາດ ໃຊ້ມາເລື້ອຍໆ ຮອດພະພຸດທະເຈົ້າປະສູດ ປີໂລ 1110 ກໍໃຊ້ມາເລື້ອຍໆ ຮອດພະພຸດທະເຈົ້າປະລິນິບພານ ປີໂລ 1190 ພະພຸດທະເຈົ້ານິບພານ ເລີ່ມມີພຸດທະສັກກະລາດ. ເບິ່ງຕິ ຄົນໄທເກີດມາດົນແລ້ວເດ້ ປະຫວັດສາດນີ້. ຈັ່ງຊັ້ນອາດຕະມາກໍ ເຮົາແຕ່ໄດ້ຮຽນວ່າ ຊ່ວງພະພຸດທະເຈົ້າ ຊ່ວງ ພ.ສ. 200 300 ນີ້ ໃຜເປັນພະເຈົ້າແຜ່ນດິນເມືອງສຸວັນນະພູມນີ້? ອາດຕະມາກໍ ຄັນໃຜຢາກຮຽນ ຕ້ອງເຂົ້າຄອດຄືນັກຮຽນ ຮຽນປະຫວັດສາດ ແບບເຮົາຮຽນຢູ່ໂຮງຮຽນ. ເປັນຫຍັງເຮົາຄືຮຽນແຕ່ພໍ່ຂຸນລາມຄຳແຫງໂລດ? ແຕ່ກີ້ເຮົາຜຸດມາຈາກດິນບໍ່ ຫຼືຈັ່ງໃດ? ປະຫວັດສາດໄທນີ້ ທີ່ເຮົາຮຽນນີ້ ເຮົາໄດ້ຍ້ອນມີ ໄດ້ສິລາຈາລຶກຫຼວງພໍ່ ພໍ່ຂຸນລາມຄຳແຫງ ກໍຈັ່ງເວົ້າໄປໄດ້. ກ່ອນໄປຫັ້ນ ຫາພື້ນຫາເພເຈົ້າຂອງບໍ່ເຫັນ. ຈັ່ງຊັ້ນລະ ພວກກຳພູຊາ ຫຼືພວກຝຣັ່ງນີ້ ມັນຊິວ່າເຮົານີ້ບໍ່ມີເຊື້ອບໍ່ມີສາຍ ໂຜ່ຂຶ້ນມາຫາຍາດແຜ່ນດິນຜູ້ອື່ນ ກໍເພາະວ່າແມ້ແຕ່ຄົນໄທເຮົາເອງຍັງໄດ້ຮຽນສະເພາະເມືອງສຸໂຂໄທມາ ກ່ອນສຸໂຂໄທເປັນຫຍັງຄືບໍ່ວ່າ ຄືບໍ່ມີປະຫວັດ? ຈັ່ງຊັ້ນແລ້ວ ໜັງສືເຫຼັ້ມນີ້ສົມບູນເດ້ ປະຫວັດສາດຊາດໄທ ເລີ່ມຕັ້ງແຕ່ເປັນເມືອງແຜນ ເມືອງແມນ ແລ້ວກໍເມືອງທອງ ເມືອງສະຫຍາມ ຈົນເປັນສຸວັນນະພູມຊະກ່ອນ. ເມືອງທອງແລ້ວເປັນສຸວັນນະພູມ ແລ້ວກໍຈັ່ງເປັນເມືອງໄທ ຈັ່ງເປັນເມືອງສະຫຍາມ ເປັນເມືອງໄທ ໄລ່ມາຕັ້ງແຕ່ເມືອງແຜນເມືອງແມນ ໄລ່ມາຕາມເຜົ່າພັນມາເລື້ອຍໆ. ສະແດງວ່າກ່ອນສຸໂຂໄທໄປນີ້ ສະແດງວ່າບ້ານເມືອງເຮົານີ້ມັນມີຕີແຫຼກຫຼາຍ ຈົນຫາປະຫວັດສາດບໍ່ເຫັນ. ຈະແມ່ນເກີດຍ້ອນສົງຄາມບໍ່ ຫຼືແມ່ນເກີດຍ້ອນໂລກລະບາດ? ແຕ່ວ່າພະພຸດທະສາສະໜາໃນເມືອງໄທຍັງຄົງຄືເກົ່າ. ຢັນນີ້ ພ.ສ. 2569 ພຸດທະສາສະໜາເມືອງໄທຍັງບໍ່ທັນເສື່ອມ ສົມກັນກັບພະພຸດທະເຈົ້າມາຢຽບໃຫ້ສາມຮອຍ. ຄັນອ່ານປະຫວັດສາດເພິ່ນຕໍ່ອາດຊິມີອີກກໍໄດ້. ແມ້ແຕ່ປະເທດອິນເດຍນີ້ ສາສະໜາພຸດຍັງຢູ່ໄດ້ແຄ່ 1700 ປີ. ປະເທດລັງກາຢູ່ໄດ້ 1500 ປີ. ແລ້ວມາຂໍຈາກໄທໄປໃໝ່ ປະເທດລັງກາຈຶ່ງມີພຸດເທົ່າຊຸມື້ນີ້. ອິນເດຍມີກໍສ່ຳບໍ່ມີ ເພາະວ່າເຮັດວັດໄປແລ້ວ ມີແຕ່ຄົນໄທໄປເຝົ້າ ຄົນອິນເດຍບໍ່ທັນບວດ. ຄັນຢາກວ່າເຜີຍແຜ່ໄດ້ ຕ້ອງແບບລູກສິດຫຼວງພໍ່ຊາ ທ່ານສຸເມໂທນີ້ ໄປຢູ່ອອສເຕຣເລຍ ລູກສິດຫຼວງພໍ່ຊາໄປຢູ່ຕ່າງປະເທດນີ້ ມີແຕ່ພະຝຣັ່ງ ມີແຕ່ໂຍມຝຣັ່ງມາໃສ່ບາດຈັງຫັນ ສູດດຽວກັນກັບວັດປ່າພົງ. ຄັນຍາດໂຍມຢາກເບິ່ງມືຖືກໍໄດ້ເດີ ວັດປ່າຝຣັ່ງ ອັນເຂົາເຈົ້າມາທຳວັດແຊວໆ ຄືເຮົາຈັ່ງຊີ້ ໄດ້ທຳນຽມຈາກໄທໄປເບິດ. ນີ້ຈັ່ງແມ່ນໄປເຜີຍແຜ່ຕ່າງແດນໄດ້ແທ້ ແບບພະພຸດທະເຈົ້າມາເຜີຍແຜ່ໃຫ້ເຮົາ ເຫັນບໍ່? ມີຄົນອິນເດຍມາເຝົ້າເຮົາບໍ່? ມີແຕ່ເຮົາຢູ່ເອງ ບວດເອງ ຢູ່ກັນເອງນີ້ ນີ້ເຂົາເອີ້ນເຜີຍແຜ່ສາສະໜາ. ອັນເຮົາຫຼົບໄປອິນເດຍນັ້ນ ເຮົາຮຽກວ່າໄປເຝົ້າສາສະໜາ ໄປເຝົ້າສາສະໜາ. ແຕ່ວ່າແບບເຮົານີ້ເຜີຍແຜ່ ແລະ ກໍຍັງຮັກສາໄດ້ ສະແດງວ່າຄົນໄທນີ້ບໍ່ທຳມະດາເດ້ ຍາດໂຍມເດ້. ເວົ້າຮອດເຈດີໄດ້ລະ ຮອດບໍລິໂພກເຈດີເນາະ ບໍລິໂພກເຈດີ ສິ່ງທີ່ເຮົາເຄົາລົບກັນນີ້ ສອງຢ່າງລະເດີ ບໍລິໂພກເຈດີນີ້ ຮອຍພະພຸດທະບາດ. ບາດນີ້ທຳມະເຈດີ ທຳມະເຈດີ ກໍຄືຄຳສອນຂອງພະພຸດທະເຈົ້ານີ້ ທີ່ເພິ່ນສອນ ທີ່ອາດຕະມາເອົາມາເທດນີ້ ຖືວ່າເປັນເຈດີຊະນິດໜຶ່ງທີ່ຄວນເຄົາລົບ. ເພິ່ນຈັ່ງວ່າບໍ່ໃຫ້ເຮົາຄຸຍກັນ ບໍ່ໃຫ້ເຮົາຄຸຍກັນຍາມຟັງເທດ ໃຫ້ຕັ້ງໃຈຟັງ ບໍ່ໃຫ້ຫຼິ້ນມືຖື. ບາດນີ້ກໍແມ້ແຕ່ພະໄຕປິດົກເອງ ເຫຼັ້ມໜັງສືເອງ ກໍຖືວ່າເປັນເຈດີ. ບາດທີ່ເຫັນທີ່ເຮົາເຄົາລົບອີ່ຫຼີນີ້ ຄືຕະກຸດ ຕະກຸດບັກຫຼອດ ບັກຫຼອດ ເຮົາເອີ້ນບັກຫຼອດ ຕະກຸດທີ່ເພິ່ນຂຽນຄາຖາລົງ ນະຊາລີຕິ ຄັນມະຫາລາບຂຽນລົງ ນະຊາລີຕິ ພັນ ອ້າວ ພັນໄປເຮັດຕະກຸດ ອຸອາກາສະ ເອົາຈາກຄຳສອນພະພຸດທະເຈົ້າເບິດ. ອັນນີ້ກໍຖືວ່າເປັນເຈດີຄືກັນ ເຮົາເອົາມາເຄົາລົບແຂນຄໍ ແຂນແອວ ແຂນປ່ອງແຂນນີ້ ເຫັນບໍ່? ຂຽນດ້ວຍຕົວທຳ ຂຽນດ້ວຍຕົວຂອມ. ຈັ່ງຊັ້ນແລ້ວ ສິ່ງໃດທີ່ເປັນຄຳສອນຂອງພະພຸດທະເຈົ້າ ຖືວ່າເປັນທຳມະເຈດີເບິດ. ໄດ້ສາມເຈດີເດ້ເນາະ ອຸເທສິກະເຈດີ ສິ່ງທີ່ແທນພະພຸດທະເຈົ້າຊຸມື້ນີ້ກໍຄືພະພຸດທະຮູບ. ຢ້ານບາດອາດຕະມາຊິບອກ ຊິຖາມແມ່ອອກ ພະພຸດທະຮູບອົງແລກຂອງປະເທດໄທຢູ່ໃສ? ພຸດທະຮູບອົງແລກຂອງປະເທດໄທຢູ່ໃສ? ບໍ່ຈັກ. ເພາະວ່າຄັນຈັກອາດຕະມາຊິບໍ່ເອົາມາເວົ້ານະ. ພຸດທະວັດສາທີ 44 ຄືພະພຸດທະເຈົ້າ 44 ປີ ອັນບວດໄດ້ 44 ພັນສາ. ແມ່ກຸນ ແມ່ຜັນ ຊິໄປຈັງຫັນພະປຸນນະຊຸມື້ນີ້ລະ. ໂອ້ຍ ຂ້ານ້ອຍ ວ່າຊັ້ນ. ທ່ານກໍປັ້ນຮູບພະພຸດທະເຈົ້າໄວ້ໃຫ້ເບິ່ງແດ່ແມ່ຫຍັງ ວ່າຊັ້ນ. ແມ່ຜັນເດ້ ແມ່ອອກນີ້ ແມ່ຈັງຫັນນີ້. ບາດພະປຸນນະລາວກໍເລີຍຄິດໄດ້ວ່າ ໂອ້ ຕອນໄປເຝົ້າພະພຸດທະເຈົ້ານັ້ນ ພະເຈົ້າປະເສນທິໂກສົນ ເພິ່ນກໍຍັງເຮັດເດ້ ພະພຸດທະເຈົ້າໄມ້ຈັນ ໄມ້ຈັນແດງເອົາໄປຈາກສຸວັນນະພູມນີ້ ພະເຈົ້າປະເສນທີ່ໂກສົນເອົາໄປເຮັດໄວ້ ເພິ່ນກໍຄິດວ່າຢູ່ໄທກໍຄວນຊິເຮັດ ບັດເພິ່ນກໍເລີຍໄປສະຫຼັກ ໄປສະຫຼັກເອົານະ ບໍ່ແມ່ນປັ້ນ ໄປສະຫຼັກເອົາ ເປັນທ່ານັ່ງ ນັ່ງຢ່ອນຂາ ແມ່ນປາງອີ່ຫຍັງ ຍ່າງຢ່ອນຂານີ້ ຍົກຈັ່ງຊີ້ ປາງປະຖົມເທດສະໜາບໍ ຢູ່ຖ້ຳເຂົາງູ ຈັງຫວັດລາດບຸລີເດີ ຍາດໂຍມເດີ ໄປເບິ່ງເດີ ຊຸມື້ນີ້ຍັງຢູ່ ແຕ່ວ່າພວກຝຣັ່ງ ພວກນັກວິທະຍາສາດ ອັນພວກປະຫວັດສາດ ອ່ານໂຕໄທເດີມບໍ່ໄດ້ ເພາະວ່າມັນຂຽນໄວ້ສາມພາສາ ຂຽນຕົວຂອມໄວ້ແຖວໜຶ່ງ ຂຽນຕົວໄທເດີມໄວ້ແຖວໜຶ່ງ ຂຽນຕົວທາງປະເທດອິນເດຍໄວ້ແຖວໜຶ່ງ ເຂົາອ່ານສ່ຳນັ້ນ ເພິ່ນຂຽນໄວ້ວ່າ ຖ້ຳນີ້ ພະປະຕິບັດຢູ່ໃນນີ້ ຖືກຄຸ້ມຄອງດ້ວຍພະຍາງູ ກໍຄືບ້ານເຮົາເອີ້ນພະຍານາກ ພະຍານາກເຝົ້າຢູ່ຫັ້ນ ມັນມີເປັນພາສາບາລີວ່າຄຸບປະຕະ ບັດ ອັນພວກນັກປະຫວັດສາດວ່າ ພຸ້ນເມືອງຄຸບປະຕະ ປະເທດອິນເດຍ ພຸ້ນ ໄປຫາວ່າອິນເດຍມາສ້າງ ທັງໆທີ່ໄທສ້າງເອງເດ້ ນີ້ເຂົາກໍໂຍນເປັນຂອງອິນເດຍເບິດ ອັນແມ້ແຕ່ປາສາດຢູ່ໄທເຮົານີ້ ຍັງວ່າອິນເດຍເປັນຕົ້ນແບບເດ້ ທັງໆທີ່ຂອມເຮົາເຮັດເດ້ ຂອມນີ້ຊ່າງໄທນີ້ເປັນຜູ້ເຮັດ ຊຸມື້ນີ້ຍາດໂຍມຢາກເບິ່ງຂອມບໍ່? ຂອມແທ້ໆ ຕົວມັນເປັນ ຢາກເບິ່ງບໍ່? ໄປເບິ່ງຢູ່ເດີ ອຳເພີນາງລອງ ຈັງຫວັດບຸລີຣຳ ກຳລັງເຂົາເຈົ້າສ້າງປາສາດບັກໃຫຍ່ ໂຄງການ 200 ປີຂອງຫຼວງພໍ່ແດງ ເພິ່ນວາງໂຄງການໄວ້ຈັ່ງໃດ? ເອົາ ເຮົາຕາຍເຮົາກໍເກີດມາໃໝ່ ຕາຍເກີດມາໃໝ່ ຫຼືມີຜູ້ມາສືບທອດ 200 ປີ ຊິແລ້ວຢູ່ໃນໄລຍະ 5,000 ໄລ່ ໂອ້ຍ ຢ່ານີ້ ແຕ່ຢ່ານີ້ກໍອະລັງການນະແມ່ອອກ ບ້ານມ່ວນຜູ້ເຮັດນີ້ ມີແຕ່ແມ່ອອກກັບພໍ່ອອກ ຈັກມາແຕ່ໃສ ຄຸມຢູ່ແຖວນັ້ນລະ ມີແຕ່ຈິດອາສາ ອັນເຄາະປອກໆແປກໆ ເປັນລາຍເບິດ ຈັກເພິ່ນຫັນມາແຕ່ໃສແມ່ອອກ ສະແດງວ່າຊາດກ່ອນເຂົາເຄີຍເປັນຂອມເກົ່າ ຈັ່ງຊັ້ນນະ ຍາດໂຍມໄປເບິ່ງຂອມໃໝ່ເດີ ເຂົາຮຽກວ່າວັດພູມ່ານຟ້າ ເບິ່ງຢູ່ມືຖືກໍໄດ້ ວັດພູມ່ານຟ້ານີ້ ໂອ້ຍ ນັກຣີວິວເຂົາໄປເຮັດຣີວິວ ມີແຕ່ອິດໃໝ່ໆ ຈັກເອົາເງິນມາແຕ່ໃສ ມາຫາແຕ່ຂໍບໍລິຈາກ ມີແຕ່ຜູ້ສະເໜີມາໃຫ້ເຂົາເປັນລູກເປັນລູກ ນີ້ຄືບຸນຍາບາລະມີເທວະດາຊ່ອຍ ນີ້ລະຄືຄັນຢາກເຫັນຂອມເປັນໆນະ ນະຄອນວັດ ອັນຂະເໝນເຝົ້າຢູ່ຫັ້ນ ສ້ອມບໍ່ເປັນເດ້ ຄັນຊິສ້ອມຕ້ອງໃຫ້ຄົນໄທໄປສ້ອມໃຫ້ ບາດນີ້ຜິດກັນກັບຄົນໄທ ຈັກໃຜຊິໄປສ້ອມໃຫ້ບາດ ເຂົາກໍວິຫານພັງນີ້ສ້ອມບໍ່ເປັນ ອ້າງວ່າເປັນເຈົ້າຂອງ ແຕ່ວ່າໄທເຮົານີ້ ຈັບຂຶ້ນປອກໆແປກໆ ເປັນເບິດ ນີ້ນະຄືຂອງແທ້ວ່າຊັ້ນເຖາະ ແລ້ວກໍຄວນພູມໃຈວ່າ ໄທເຮົານີ້ ສາສະໜາຍັງຮຸ່ງເຮືອງ ຍັງຊິຮຸ່ງເຮືອງຕໍ່ໄປອີກ ມັນຊິແໜ້ນໜາຢູ່ເມືອງໄທນີ້ລະ ເພາະວ່າໝູ່ເສື່ອມໄປເບິດລະ ຢູ່ເມືອງໄທຍັງຄືເກົ່າໃນໂຊນເມືອງໄທນີ້ວ່າຊັ້ນເຖາະ ອັນທີສີ່ແລ້ວເນາະ ເຈດີເນາະ ອຸເທສິກະເຈດີນີ້ຄືພະພຸດທະຮູບ ຄືຕົວແທນພະພຸດທະເຈົ້າ ອາດຈະເປັນທາດວາບຫຍັງກໍແລ້ວແຕ່ ນີ້ສິ່ງທີ່ເຄົາລົບ ຄັນຄືວັດເຮົານີ້ກໍພີ້ແຫຼະ ຫຼວງພະເຈົ້າໃຫຍ່ລືໄຊ ນີ້ເຂົາຮຽກວ່າອຸເທສິກະເຈດີ ຈັ່ງຊັ້ນນະ ກໍຝາກຍາດໂຍມໄວ້ເທົ່ານີ້ເດີ ແລ້ວມັນຊິລືມລົງ ປວດຂາແລ້ວວ່າຊັ້ນ ແມ່ອອກວ່າຢາກສວດອິຕິປິໂສລະ ຂໍອ້າງເອົາຄຸນພະສີລັດຕະນະໄຕ ຄືຄຸນພະພຸດທະເຈົ້າ ຄຸນພະທຳ ຄຸນພະສົງ ຄຸນບຸນຍາບາລະມີຂອງຫຼວງພໍ່ເຈົ້າໃຫຍ່ລືໄຊ ບາລະມີຂອງຍາດໂຍມເອງ ຈົ່ງມາລວມກັນເປັນຕະບະ ເປັນເດຊະ ພະລະວະປັດໄຈ ສົ່ງຜົນດົນບັນດານ ອະພິບານຄຸ້ມຄອງປົກປ້ອງຮັກສາ ໃຫ້ທ່ານທັງຫຼາຍພົ້ນຈາກສັບພະທຸກ ພົ້ນຈາກສັບພະໂສກ ພົ້ນຈາກສັບພະໂລກ ພົ້ນຈາກສັບພະໄພ ໃຫ້ຈະເລີນໃນສິນໃນທຳ ຈະເລີນໃນຮົ່ມເງົາບໍວອນພະພຸດທະສາສະໜາ ຈະເລີນດ້ວຍອາຍຸ ວັນນະ ສຸຂະ ພະລະ ປະຕິພານ ທະນະສານສົມບັດ ທຳມະສານສົມບັດ ຄິດນຶກປາດຖະໜາສິ່ງໃດທີ່ເປັນໄປໂດຍຊອບປະກອບໂດຍທຳ ຂໍໃຫ້ຄວາມຄິດນັ້ນ ຄວາມປາດຖະໜານັ້ນ ຈົ່ງສຳເລັດແກ່ທ່ານທຸກປະການ. ອັນໜຶ່ງກໍຂໍໃຫ້ທ່ານໄດ້ດວງຕາເຫັນທຳ ນຳຕົນໃຫ້ພົ້ນຈາກທຸກເຖິງສຸກອັນໄພບູນ ກ່າວຄືມັກຜົນນະລິບພານ ດ້ວຍກັນທຸກທ່ານທຸກຄົນເທີ້ນ.